ܕܪܫܢܐ ܐܫܘܪ ܝܘܐܝܠ، ܡܠܘܐܐ ܬܫܥܝܬܐ، ܣܕܪܐ 11ܝܐ ܣܦܪܝܐ، ܕܪܫܐ 10ܝܐ. ܢܐ ܚܙܚ ܐܟܐ ܕܐܕܝܘܡ ܝܘܚ ܡܫܪܘܝܐ ܩܕ ܩܪܚ ܟܘܪܣܐ ܬܪܝܢܐ، ܘܐܘ ܟܘܪܣܐ ܬܪܝܢܐ ܝܠܗ ܡܫܪܘܝܐ ܡܢ ܦܣܘܩܐ ܬܠܝܬܝܐ، ܚܙܚ الحركات القومية ܓܘ ܟܠ ܡܢ ܐܝܛܠܝܐ ܘܐܠܡܢܝܐ ܘܢܡܣܐ. ܕܐܬ ܚܙܚ ܙܘܥܐ ܕܫܢܬܐ ܕ1848 ܗܠ 1849. ܚܙܚ ܡܫܪܚ ܡܢ ܐܝܛܠܝܐ. ܚܙܚ ܐܝܛܠܝܐ ܕܐܟܝ ܗܘܐ ܦܝܫܬܐ ܡܦܘܠܬܐ، ܝܥܢܝ ܟܡܐ ܣܗܡܐ ܝܗܘܐ ܦܝܫܬܐ ܡܦܘܠܬܐ، ܘܟܠ ܣܗܡܐ ܐܢܝ ܡܫܠܛܢ ܗܘܐ، ܝܢ ܟܠ جزء ܐܢܝ ܡܫܠܛܢ ܗܘܐ ܐܠܗ ܕܝܗ. ܐܝܢܐ ܚܙܚ ܐܝܛܠܝܐ ܒܫܘܪܝܐ ܕܫܢܬܐ ܕ1848، ܐܡܪܐ ܐܝܛܠܝܐ ܠܐ ܝܗܘܐ ܗܘܐ ܚܘܝܕܬܐ، ܐܦ ܠܐ ܝܗܘܐ ܗܘܐ مستقلة. ܝܐ ܟܕ ܐܡܪܐ ܝܠܗ ܡܢܬܐ ܥܬܝܪܬܐ ܡܢܗ، ܝܥܢܝ أغلبية ܕܐܝܛܠܝܐ، ܘܡܢܗ ܐܢܐ ܡܝܠܢܘ ܒܢܕܘܩܝܐ ܝܗܘܐ ܗܘܐ تابع ܐܡܦܪܛܘܪܘܬܐ ܕܢܡܣܐ، ܝܗܘܐ ܗܘܐ تابع ܢܡܣܐ. ܗܪ ܗܕܟ، ܐܡܪܐ ܝܠܗ ܐܝܬ ܗܘܐ ܠܢ ܬܠܬܐ ܕܘܩ̈ܐ، ܝܗܘܐ ܗܘܐ ܫܠܝܛ ܒܝܬܐ، ܝܥܢܝ ܐܝܬ ܗܘܐ ܠܗ ܚܕܟܡܐ استقلال، ܡܐܟ ܦܪܡܐ ܘܡܘܕܝܢܐ ܘܬܣܟܢܝܐ، ܒܣ ܐܦ ܐܢܐ ܐܢܝ ܡܫܠܛܢ ܗܘܐ ܠܗ، ܡܫܠܛܢ ܗܘܐ ܚܕ ܐܡܝܪܐ ܡܢ ܒܝܬܘܬܐ ܕܗܘܒܣܒܪܓ. ܐܦ ܐܢܐ ܗܘܒܣܒܪܓ ܐܡܝܪܚ ܝܗܘܐ ܗܘܐ ܡܢ ܒܝܬܘܬܐ ܢܡܣܘܝܬܐ، ܘܐܡܝܪܚ ܩܕ ܡܪܝ ܐܢܛܘܢܝܬ ܒܟܬܐ ܕܡܦܚܠܬܐ ܠܘܝܣ 16، ܝܗܘܐ ܗܘܐ ܡܢ ܕܐܝܐ ܒܝܬܘܬܐ ܕܗܘܒܣܒܪܓ. ܘܫܒܘܩ ܡܢ ܕܐܢܐ ܐܘܚܕܢܘ̈ܬܐ، ܐܝܬ ܗܘܐ ܐܘܚܕܢܘܬܐ ܕܦܦܐ، ܝܗܘܐ ܗܘܐ ܚܘܬ ܫܘܠܛܢܬܐ ܕܦܦܐ ܒܝܬܐ. ܐܡܪܐ ܝܠܗ ܐܠܐ ܬܝܡܢܐ ܕܐܝܛܠܝܐ، ܝܥܢܝ ܓܘ جنوب ܐܝܛܠܝܐ، ܬܘܪܨܬܐ ܗܘܐ ܗܘܐ ܡܢ ܢܦܘܠܝ ܘܡܢ جزيرة ܣܩܠܝܐ، ܡܘܩܪܐ ܗܘܐ ܠܗ ܐܝܐ ܢܦܘܠܝ ܘܓܙܪܬܐ ܕܣܩܠܝܐ، ܐܡܪܝ ܗܘܐ ܠܗ ܡܠܟܘܬܐ ܕܣܩܠܝܐ، ܝܗܘܐ ܗܘܐ ܚܘܬ ܫܘܠܛܢܬܐ ܕܡܠܟܐ ܡܢ ܕܐܢܝ، ܝܗܘܐ ܗܘܐ ܚܘܬ ܫܘܠܛܢܬܐ ܕܡܠܟܐ ܡܢ ܒܝܬ ܒܘܪܒܘܢ. ܘܐܡܪܐ ܝܠܗ ܘܐܘܐ ܡܠܟܐ ܡܢ ܒܝܬ ܒܘܪܒܘܢ ܩܡ ܗܘܐ ܢܡܣܐ ܣܢܕܐ ܗܘܐ ܠܗ ܒܥܕܢܐ ܥܣܩܝ، ܝܥܢܝ ܟܕ ܩܝܡ ܗܘܐ ܚܕ ܩܘܡܐ، ܝܢ ܗܘܐ ܗܘܐ ܚܕ ܦܠܫܐ، ܝܢ ܗܘܐ ܚܕ تمرد ܐܠܗ، ܩܝܡܝ ܗܘܐ ܢܡܣܐ ܡܗܝܪܝ ܗܘܐ ܩܐ ܕܐܘܐ. ܐܡܪܐ ܝܠܗ ܓܘ ܟܠܗ ܐܝܛܠܝܐ، ܓܘ ܟܠܗ ܐܢܐ ܦܢܝ̈ܬܐ ܕܚܝܪܝ ܠܢ، ܠܝܬ ܗܘܐ ܐܘܚܕܢܘܬܐ ܫܠܝܛ ܒܝܬܐ، ܠܝܬ ܗܘܐ ܐܢ ܕܘܟܬܐ مستقلة ܡܢ ܫܘܠܛܢܬܐ ܢܘܟܪܝܬܐ، ܫܒܘܩ ܡܢ مملكة ܕܣܪܕܝܢܝܐ. ܐܟܐ ܡܘܕܝ ܚܒܫܐ ܗܘܐ ܐܝܐ مملكة ܕܣܪܕܝܢܝܐ، ܝܢ ܡܠܟܘܬܐ ܕܣܪܕܝܢܝܐ؟ ܚܒܫܐ ܗܘܐ ܒܝܕܡܘܢܬ ܘܓܢܘܐ ܘجزيرة ܕܣܪܕܝܢܝܐ. ܐܢ ܐܬܚ ܚܙܚ ܐܟܐ، ܚܙܚ ܡܘܕܝ ܗܘܐ ܗܘܐ ܐܢ ܟܢܘܫܝ̈ܬܐ ܘܐܢ ܓܒ̈ܐ ܕܐܝܬ ܗܘܐ ܠܢ ܓܘ ܐܝܛܠܝܐ، ܒܥܝ ܗܘܘ ܡܛܝ ܗܘܘ ܡܫܪܪܝ ܗܘܘ ܚܘܝܕܐ ܐܘܡܬܢܝܐ ܘܫܠܝܛܘܬܐ ܒܝܬܐ. ܝܥܢܝ ܡܘܕܝ ܗܘܐ ܗܘܐ ܐܢ جمعيات، ܝܢ ܡܘܕܝ ܗܘܐ ܗܘܐ ܐܢ أحزاب، ܒܥܝ ܗܘܘ ܩܕ ܐܝܛܠܝܐ ܦܝܫܐ مستقلة، ܩܕ ܐܝܛܠܝܐ ܦܝܫܐ ܡܚܘܝܕܬܐ. ܐܝܬ ܗܘܐ ܠܢ ܩܕܡܝܬܐ ܝܗܘܐ ܟܢܘܫܬܐ ܓܘܙܦ ܡܙܝܢܝ. ܐܘܐ ܓܘܙܦ ܡܙܝܢܝ ܐܡܪܝ ܠܗ، ܐܝܬ ܗܘܐ ܠܗ ܚܕ لقب، ܐܡܪܝ ܠܗ ܪܘܚܐ ܕܐܝܛܠܝܐ، ܐܡܪܝ ܗܘܐ ܠܗ روح ܠܐܝܛܠܝܐ. ܐܘܐ ܟܢܘܫܬܐ ܐܝܬ ܗܘܐ ܠܗ ܚܕܐ جمعية، ܚܕܐ ܟܢܘܫܬܐ، ܡܘܕܝ ܗܘܐ ܗܘܐ ܡܓܪܘܒܐ، ܐܡܪܐ ܦܠܚܝ ܗܘܘ ܠܫܪܪܬܐ ܕܚܘܝܕܐ ܓܘ ܫܘܠܛܢܐ ܩܘܡܝܐ، ܝܥܢܝ ܐܘܐ حكم ܠܐܡܪܚ، ܕܗܘܐ ܚܕ ܚܘܟܡܐ ܐܡܪܚ ܩܘܡܝܐ، ܝܥܢܝ ܬܘܕܝ ثورة ܘܡܢܕܝܢ̈ܐ. ܐܠܐ ܓܒܪܐ ܕܬܘܕܝܬܐ ܦܠܚܝ ܗܘܘ ܠܬܪܣܬܐ ܕܚܘܝܕܐ ܐܝܛܠܝܐ ܬܚܘܬ ܪܫܢܘܬܐ ܕܦܦܐ. ܝܥܢܝ ܐܢܐ ܓܒܪܐ ܕܬܘܕܝܬܐ ܝܗܘܐ ܦܠܚܐ، ܒܥܝ ܗܘܘ ܐܝܛܠܝܐ ܬܗܘܝܐ ܗܘܐ ܐܘܚܕܢܘܬܐ، ܐܦ ܐܢܝ ܕܘܙ ܒܥܝ ܬܗܘܝܐ ܗܘܐ ܟܠ ܡܚܘܝܕܬܐ ܘܬܗܘܝܐ ܫܠܝܛ ܒܝܬܐ، ܒܣ ܐܢܝ ܚܟܡ ܗܘܐ ܠܗ ܝܗܘܐ ܗܘܐ ܦܦܐ. ܐܠܐ ܝܗܠܐ ܬܠܝܬܝܐ، ܝܢ ܐܡܪܚ الفريق الثالث، ܒܥܝ ܗܘܘ ܦܩܘܕܘܬܐ ܕܡܠܟܐ ܫܪܠ ܐܠܒܪܬ. ܐܘܐ ܫܪܠ ܐܠܒܪܬ ܐܢܝ ܝܗܘܐ ܗܘܐ ܪܫܐ ܕܐܘܚܕܢܘܬܐ ܕܣܪܕܝܢܝܐ. ܐܚܢܝ ܐܡܝܪ ܗܘܐ ܠܢ ܣܪܕܝܢܝܐ ܝܗܘܐ ܫܠܝܛ ܒܝܬܐ. ܝܥܢܝ ܐܝܬ ܗܘܐ ܠܢ ܬܠܬܐ ܟܢܘܫܝ̈ܬܐ. ܚܕ ܓܒܐ ܝܗܘܐ ܗܘܐ ܓܘܙܦ ܡܙܝܢܝ، ܐܢܐ ܕܝܗܘܐ ܗܘܐ ܒܥܝ ܩܝܡܝ ܗܘܘ ثورة ܘܡܢܕܝ ܩܕ ܐܝܛܠܝܐ ܦܝܫܐ ܡܚܘܝܕܬܐ. ܓܒܪܐ ܕܬܘܕܝܬܐ ܛܠܒܐ ܗܘܐ ܗܘܐ ܩܕ ܗܘܝܐ ܐܝܛܠܝܐ ܡܚܘܝܕܬܐ ܬܚܘܬ ܪܫܢܘܬܐ ܕܦܦܐ. ܘܐܝܬ ܗܘܐ ܠܢ ܝܗܠܐ ܬܠܝܬܝܐ ܒܥܝ ܗܘܘ ܦܩܘܕܘܬܐ ܕܐܘܐ ܡܠܟܐ ܫܪܠ ܐܠܒܪܬ، ܕܝܗܘܐ ܪܫܐ ܕܐܘܚܕܢܘܬܐ ܕܣܪܕܝܢܝܐ، ܕܝܗܘܐ الوحيدة ܓܘ ܐܝܛܠܝܐ ܕܐܝܬ ܗܘܐ ܠܗ ܫܠܝܛܘܬܐ ܒܝܬܐ. ܚܪܬܐ ܐܝܬ ܗܘܐ ܠܢ ܚܕܐ ܣܝܥܬܐ ܝܗܘܐ ܣܝܥܬܐ ܕܐܝܛܠܝܐ ܥܠܝܡܬܐ. ܐܝܐ ܝܠܗ ܚܕܐ ܣܝܥܬܐ ܝܢ ܐܡܪܚ ܥܪܒܝ جمعية إيطاليا الفتاة. ܡܫܘܬܐܣ ܠܗ ܝܠܗ ܡܙܝܢܝ. ܐܝܟܐ ܡܫܘܬܐܣ ܠܗ ܡܙܝܢܝ؟ ܡܫܘܬܐܣ ܠܗ ܝܠܗ ܐܝܐ ܠܐ ܝܠܗ ܓܘ ܐܝܛܠܝܐ ܡܫܘܬܐܣ ܠܗ، ܐܠܐ ܡܫܘܬܐܣ ܠܗ ܝܠܗ ܓܘ مدينة ܕܡܪܣܝܠܝܐ ܓܘ ܦܪܢܣܐ، ܒܫܢܬܐ ܕܟܡܐ؟ ܒܫܢܬܐ ܕ1831. ܐܝܐ ܡܘܕܝ ܗܘܐ ܦܠܚܐ؟ ܦܠܚܐ ܗܘܐ ܒܥܝ ܡܬܪܣܝ ܗܘܘ، ܝܥܢܝ ܒܥܝ ܬܗܘܝ ܗܘܘ ܩܘܛܢܝܘܬܐ ܕܐܝܛܠܝܐ ܡܚܘܝܕܬܐ، جمهورية الإيطاليا المتحدة. ܘܢܝܫܐ ܕܝܗ، ܝܥܢܝ هدف ܕܝܗ درجة الأولى ܡܘܕܝ ܗܘܐ؟ ܒܥܝ ܦܪܩܝ ܗܘܘ ܡܢ ܐܡܪܚ الاحتلال الخارجي. ܐܡܪܐ ܝܠܗ ܒܫܢܬܐ ܕ1833، ܚܠܝܠܐ ܕܚܪܠܗ، ܒܣ ܐܡܪܐ ܝܠܗ خلال ܬܪܬܝ ܫܢ̈ܐ ܡܛܝܐ ܝܠܗ ܡܢܝܢܐ ܕܗܕܡ̈ܐ ܕܐܝܐ ܣܝܥܬܐ ܕܐܝܛܠܝܐ ܥܠܝܡܬܐ ܩܘܪܒܐ ܕ60,000 ܗܕܡ̈ܐ، ܝܥܢܝ ܗܘܝܐ ܝܠܗ 60,000 أعضاء خلال ܬܪܬܝ ܫܢ̈ܐ. ܚܪܬܐ ܐܟܐ ܗܘܝܐ ܝܠܗ ܚܕܟܡܐ ܩܪ̈ܒܐ ܒܝܠ ܐܝܛܠܝܐ ܘܒܝܠ ܢܡܣܐ. ܡܢ ܕܐܢܝ ܩܪ̈ܒܐ ܕܝܠܗ ܒܪܝܐ ܐܝܬ ܗܘܐ ܠܢ ܚܕ ܩܪܒܐ ܝܠܗ ܩܪܒܐ ܕܟܣܬܘܣܐ، ܒܪܝܐ ܝܠܗ ܚܕ ܩܪܒܐ ܟܣܬܘܣܐ ܒܫܢܬܐ ܕ1848. ܒܝܠ ܕܐܢܝ ܘܕܐܢܝ ܗܘܐ ܩܪܒܐ ܕܟܣܬܘܣܐ ܝܗܘܐ ܒܝܠ ܫܪܠ ܐܠܒܪܬ ܕܝܗܘܐ ܡܠܟܐ ܕܣܪܕܝܢܝܐ، ܘܪܕܝܕܣܟܝ ܕܝܗܘܐ ܦܩܘܕܐ ܢܡܣܘܝܐ، ܝܗܘܐ ܦܩܘܕܐ ܢܡܣܘܝܐ، ܘܦܪܩܐ ܝܠܗ ܐܘܐ ܩܪܒܐ ܒܙܟܘܬܐ ܕܓܝܣܐ ܢܡܣܘܝܐ. ܬܢܚܐ، ܐܡܝܪܢ ܩܪܒܐ ܕܟܣܬܘܣܐ، ܝܥܢܝ ܐܝܛܠܝܐ ܥܒܕܐ ܗܘܐ دفاع ܠܓܢܗ، ܘܒܪܝܐ ܝܠܗ ܐܘܐ ܩܪܒܐ ܕܟܣܬܘܣܐ ܒܫܢܬܐ ܕ1848، بالضبط يوم 25 ܬܡܘܙ. ܐܡܝܪܢ ܒܝܠ ܓܝܣܐ ܕܫܪܠ ܐܠܒܪܬ ܘܢܡܣܐ ܝܗܘܐ ܦܩܘܕܘܬܐ ܕܪܕܝܕܣܟܝ، ܘܦܪܝܩܐ ܝܠܗ ܩܪܒܐ ܒܙܟܘܬܐ ܕܓܝܣܐ ܢܡܣܘܝܐ. ܗܪ ܗܕܟ ܒܬܪ ܕܝܗ ܒܪܝܐ ܝܠܗ ܚܕ ܩܪܒܐ ܐܚܪܢܐ ܒܫܢܬܐ ܕ1849. ܡܘܕܝ ܫܡܐ ܕܗܘ ܩܪܒܐ؟ ܝܗܘܐ ܩܪܒܐ ܕܢܘܒܪܐ ܦܪܘܫܐ. ܐܦ ܐܘܐ ܝܗܘܐ ܒܪܐ ܠܗ ܓܘ 23 ܒܐܕܪ ܒܫܢܬܐ ܕܐܠܦ، ܐܘ ܝܗܘܐ ܒܫܢܬܐ ܕ1849 ܢܘܒܪܐ ܦܪܘܫܐ. ܗܪ ܒܝܠ ܫܪܠ ܐܠܒܪܬ ܘܪܕܝܕܣܟܝ. ܘܐܘ ܩܪܒܐ ܝܠܗ ܦܪܩܐ، ܗܪ، ܝܥܢܝ ܩܪܡܐ ܝܠܗ ܪܕܝܕܣܟܝ، ܘܐܟܐ ܫܪܠ ܐܠܒܪܬ ܫܒܩ ܠܗ ܠܥܪܫܐ ܕܡܠܟܘܬܐ ܕܣܪܕܝܢܝܐ ܠܒܪܘܢܗ ܒܝܟܬܘܪ ܥܡܢܘܐܝܠ ܬܪܝܢܐ. ܝܥܢܝ ܒܬܪ ܕܝܠܗ ܚܣܪܐ ܫܪܠ ܐܠܒܪܬ ܓܘ ܕܐܘܐ ܩܪܒܐ ܕܢܘܒܪܐ ܦܪܘܫܐ ܫܢܬܐ ܕ1849، ܨܠܝܐ ܝܠܗ ܡܢ ܥܪܫܐ ܕܣܪܕܝܢܝܐ، ܐܬܝܐ ܝܠܗ ܒܪܘܢܗ ܕܝܗ ܒܝܟܬܘܪ ܥܡܢܘܐܝܠ ܬܪܝܢܐ، ܦܝܫܐ ܝܠܗ ܫܘܦܐ ܕܝܗ. ܚܪܬܐ ܕܐܬܚ ܚܙܚ ܡܘܕܝ ܗܘܐ ܐܢܐ ܦܠܛܐ ܕܩܘܡܐ ܕ1848 ܓܘ ܐܝܛܠܝܐ. ܝܥܢܝ ܐܘܐ ܩܘܡܐ ܕܝܠܗ ܩܝܡܐ 1848 ܓܘ ܐܝܛܠܝܐ، ܕܝܠܗ ܩܝܡܐ ܕܪܩܘܒܠ ܢܡܣܘܝܐ، ܩܝܡܐ ܠܘܫܐ ܩܪܒܐ ܕܟܣܬܘܣܐ ܘܩܪܒܐ ܕܢܘܒܪܐ ܦܪܘܫܐ. ܡܘܕܝ ܗܘܐ نتائج ܕܝܗ؟ ܡܢ نتائج ܕܝܗ ܝܗܘܐ ܡܪܐ ܝܠܗ ܪܒܐ ܦܠܛܐ ܩܢܛܝܐ، ܝܥܢܝ نتائج ܐܡܪܚ ܝܗܘܐ خطيرة. ܡܪܐ ܝܠܗ ܐܝܛܠܝܐ ܡܫܘܪܝܐ ܝܠܗ، ܝܥܢܝ ܒܬܪ ܕܐܘܐ ܩܘܡܐ ܕ1800 ܒܘܫ ܩܝܡܐ ܝܠܗ ܣܢܝܬܐ ܢܡܣܘܝܐ، ܒܘܫ ܩܝܡܐ ܝܠܗ ܣܢܝܬܐ ܢܡܣܘܝܐ، ܘܣܒܒ ܡܘ ܡܪܐ ܝܠܗ ܪܒܐ ܝܠܗ ܡܘܦܠܚܐ ܩܫܝܘܬܐ، قساوة، ܪܒܐ ܝܠܗ ܡܘܦܠܚܐ عذاب ܩܐ ܕܐܢܐ ܩܘܡܝ̈ܐ ܕܝܠܗ ܩܝܡܐ ܕܪܩܘܒܠ ܕܝܗ. ܡܪܐ ܝܠܗ ܐܝܛܠܝܐ ܩܝܡܐ ܝܠܗ ܕܟܪܐ ܓܘ، ܝܥܢܝ، ܕܘܪܪܝ، ܐܡܪܚ كفاح ܕܝܗ ܡܫܘܬܦܐ ܡܬܚܐ ܕ1848 ܘ1849. ܩܡܘ ܡܪܐ ܝܠܗ ܗܡܫܐ ܬܚܪܝ ܗܘܐ ܠܗ ܐܘܐ كفاح ܕܝܗ ܩܕ ܒܥܝ ܗܘܐ ܗܘܐ ܚܐܪ̈ܐ، ܒܥܝ ܗܘܐ ܐܝܛܠܝܐ ܦܝܫܐ ܗܘܐ ܡܚܘܝܕܬܐ. ܗܪ ܗܕܟ ܡܪܐ ܝܠܗ ܐܘܚܕܢܘܬܐ ܕܣܪܕܝܢܝܐ ܗܪ ܦܝܫܬܐ ܝܠܗ ܫܠܝܛ ܒܝܬܐ ܚܘܬ ܛܠܐ ܕܡܠܟܐ، ܝܥܢܝ ܩܕ ܐܡܝܪܢ ܫܪܠ ܐܠܒܪܬ ܝܠܗ ܨܠܝܐ ܐܬܝܐ ܝܠܗ ܒܪܘܢܗ ܕܝܗ ܒܝܟܬܘܪ ܥܡܢܘܐܝܠ ܬܪܝܢܐ، ܐܠܐ ܓܘܓܐ ܗܘܐ ܡܨܬ ܐܡܪܚ نفس خطة ܕܝܗܘܐ ܓܘܓܐ ܒܒܐ ܕܝܗ، ܝܥܢܝ ܐܝܬ ܗܘܐ ܠܗ ܐܘܐ ܡܨܛܠܝܢܘܬܐ ܐܘܡܬܢܝܬܐ، ܝܥܢܝ ܐܝܬ ܗܘܐ ܠܗ ܐܘܐ التطرف القومي، ܘܐܗܐ ܡܠܟܐ ܡܪܐ ܝܗܘܐ ܦܩܘܕܐ ܛܒܐ ܠܐܘܡܬܢܝܐ، ܝܥܢܝ ܐܢܐ ܡܨܬ ܐܡܪܚ ܐܢܐ ܩܘܡܝ̈ܐ ܓܘ ܐܝܛܠܝܐ ܝܗܘܐ متأثرين ܒܡܠܟܐ ܕܣܪܕܝܢܝܐ، ܝܥܢܝ ܚܫܒܝ ܗܘܐ ܠܗ ܝܠܗ قائد جيد، ܝܥܢܝ ܝܗܘܐ مثال على ܛܠܗܐ ܩܐ ܕܘܪܪܝ ܓܘ ܫܒܝܠܐ ܕܚܐܪܘܬܐ. ܚܪܬܐ، ܐܢ ܐܬܚ ܚܙܚ، ܐܦ ܓܘ ܐܠܡܢܝܐ ܩܝܡܐ ܝܠܗ ܚܕ ܩܘܡܐ. ܡܪܐ ܐܦ ܓܘ ܐܠܡܢܝܐ ܟܢܘܬܐ ܠܚܝܡܐ ܒܪܝܬܐ ܐܘܡܬܢܝܐ ܐܚܪܬܐ ܗܝ ܫܢܬܐ ܕܠܝܟܬܐ، ܝܥܢܝ ܨܘܬܐ ܝܠܗ ܐܟܐ ܘܩܘܝܐ ܝܠܗ ܡܨܛܠܝܢܘܬܐ ܐܚܪܬܐ، ܝܥܢܝ ܒܝܠ ܫܢܬܐ ܕ1830 ܗܠ 1848، ܡܪܐ ܝܠܗ ܗܘܝܐ ܝܠܗ مشاكل ܒܝܠ ܓܒܪ̈ܐ ܕطبقة ܡܘܪܕܢܐ، ܗܕܡ̈ܐ ܛܒܩܐ ܘܦܢܝܬܐ ܡܫܚܠܦܐ ܕܐܠܡܢܝܐ. ܐܢ ܐܬܚ ܚܙܚ، ܐܝܬܠܢ ܡܪܐ ܫܒܘܩ ܡܢ ܥܡܠܐ ܕܡܘܩܪܒܝ ܠܗ ܡܬܪܢܝܟ ܦܪܩܬܐ ܕܗܝ ܡܨܛܠܝܢܘܬܐ ܐܚܪܬܐ ܒܫܪܛܐ ܪܙܢܝܐ. ܝܥܢܝ ܐܝܬ ܗܘܐ ܚܕ ܦܩܘܕܐ، ܝܢ ܦܚܠܬܐ ܐܘܐ ܡܬܪܢܝܟ ܐܢܝ ܝܗܘܐ ܡܠܟܐ ܕܢܡܣܐ. ܕܐܬܚ ܚܙܚ ܡܘܕܝ ܝܠܗ ܐܢ ܥܡܠܐ ܕܡܘܩܪܒܝ ܠܗ ܡܬܪܢܝܟ ܩܕ ܦܪܩ ܗܘܐ ܡܢ ܕܐܝܐ ܡܨܛܠܝܢܘܬܐ ܐܚܪܬܐ ܓܘ ܐܠܡܢܝܐ. ܝܥܢܝ ܡܘܕܝ ܫܘܠܢ̈ܐ ܝܠܗ ܥܒܝܕܐ ܩܕ ܡܨܐ ܗܘܐ ܒܥܝ ܦܪܩ ܗܘܐ ܡܢ ܕܐܝܐ ܡܨܛܠܝܢܘܬܐ ܐܚܪܬܐ ܓܘ ܐܠܡܢܝܐ. ܚܕ، ܡܪܐ ܝܠܗ ܡܫܘܪܝܐ ܝܠܗ ܡܬܘܝܐ ܡܬܒܬܐ ܕܫܪܛܐ ܪܙܢܝܐ. ܝܥܢܝ ܩܝܡܐ ܝܠܗ ܕܐܟܝ، ܩܝܡܐ ܝܠܗ ܙܪܥܐ ܡܨܬ ܐܡܪܚ الشرطة السرية. ܝܥܢܝ ܨܠܐ ܒܓܘܠܐ مدني ܡܢܕܝܢ̈ܐ ܡܚ استخبارات ܘܚܙܐ ܡܘܕܝ ܝܠܗ ܡܨܘܬܐ ܢܡܣܐ، ܐܝܟܐ ܩܘܡܝܐ، ܐܝܟܐ ܝܠܗ ܟܦܫܐ، ܟܠܗ ܕܒܩ ܗܘܐ ܠܗ ܝܗܒܠ ܗܘܐ ܠܗ ܬܢܒܝܗ. ܗܪ ܗܕܟ ܩܝܡܐ ܝܠܗ ܡܫܠܛܘܢܐ ܥܠ ܡܘܕܝ؟ على الصحافة والتعليم. ܝܥܢܝ ܓܘ ܓܠܝܘܢܘܬܐ ܘܓܘ ܡܘܠܦܬܐ ܩܝܡܐ ܝܠܗ ܡܬܘܝܐ قيود ܐܠܗ. مثلا ܟܠ صحيفة، ܟܠ مجلة ܟܬܒܐ ܗܘܐ ܕܪܩܘܒܠ ܢܡܣܐ، ܦܝܫܝ ܗܘܘ ܕܝܢܐ ܝܢ ܦܝܫܝ ܗܘܘ ܝܗܒܠ ܠܗ عقوبات. ܗܪ ܗܕܟ ܩܝܡܐ ܝܠܗ ܥܒܕܐ ܡܘܕܝ؟ ܩܝܡܐ ܝܠܗ ܥܒܕܐ ܐܡܪܚ مراقبة ܡܥܒܪ̈ܐ ܕܬܚܘܒܐ ܕܕܝܩܘܬܐ ܚܝܠܢܬܐ. ܝܥܢܝ ܐܢܐ معابر الحدودية ܡܘܬܒܐ ܝܠܗ ܐܠܗ ܕܝܩܘܬܐ ܚܝܠܢܬܐ، ܝܥܢܝ ܙܕܥܐ ܝܗܘܐ ܩܕ ܐܠܡܢܝܐ ܕܠܐ ܛܠܒܐ ܗܘܐ ܡܢ ܩܘܡܝ̈ܐ ܡܢ ܦܢܝ̈ܬܐ ܐܚܪ̈ܢܐ مساعدة ܩܕ ܐܬܝ ܗܘܘ ܥܒܪܝ ܗܘܘ ܘܟܠܐ ܗܘܐ ܕܪܩܘܒܠ ܕܐܢܐ. ܐܡܪܐ ܝܠܗ ܒܝܬ ܨܘܒܐ ܐܠܡܢܝܐ ܦܝܫܐ ܝܠܗ، ܝܥܢܝ ܐܡܪܐ ܝܠܗ جامعات ܐܠܡܢܝܐ ܦܝܫܐ ܝܠܗ ܐܢ مراكز ܩܕ ܩܡܝ ܗܘܘ ܩܪܝܐ ܠܚܐܪܘܬܐ، ܝܥܢܝ ܡܨܘܬܝ ܗܘܘ ܒܣ ܩܘܡܐ، ܡܨܘܬܝ ܗܘܘ ܒܣ ܚܐܪܘܬܐ، ܐܡܪܐ ܝܠܗ ܝܗܘܘ متأثرين ܒܩܘܡܐ ܦܪܢܣܝܐ. ܘܒܥܝ ܗܘܘ ܕܗܘܐ ܗܘܐ ܠܗ ضمان الحريات ܘܗܘܐ ܗܘܐ ܠܗ ܐܡܪܚ الحكومات الدستورية، ܫܘܠܛܢܐ ܢܡܘܣܝܐ. ܕܐܬܚ ܚܙܚ، ܐܡܪܐ ܝܠܗ ܠܐ ܫܪܐ ܠܗ ܫܢܬܐ ܕ1848. ܐܡܪܐ ܠܐ ܫܪܐ ܠܗ ܫܪܝܬܐ ܠܗ ܗܠ ܫܘܪܐ ܠܗ ܙܘܥܐ ܕܥܚܐ ܒܣܘܪܗܓܐ ܘܦܪܘܣܝܐ ܘܒܫܪܝܐ ܕܐܘܚܕܪ̈ܘܬܐ ܐܠܡܢܝ̈ܐ. ܐܚܢܢ ܐܡܪܢ ܩܝܡܐ ܝܠܗ ܩܘܡܐ ܓܘ ܐܠܡܢܝܐ. ܐܡܪܐ ܝܠܗ ܫܢܬܐ ܕ1848، ܠܐ ܝܠܗ ܦܝܫܬܐ، ܝܥܢܝ ܠܐ ܝܠܗ ܦܝܫܬܐ، ܐܡܪܐ ܝܠܗ ܐܘܐ ܩܘܡܐ ܡܫܘܪܝܐ ܝܠܗ ܗܝܕܝ ܗܝܕܝ ܟܡܝܐ ܓܘ ܐܠܡܢܝܐ، ܝܥܢܝ ܩܝܡܐ ܝܠܗ ܕܥܚܐ، ܩܝܡܐ ܝܠܗ ܒܨܪܐ. ܬܐ ܡܘܕܝ؟ ܐܡܪܐ ܝܠܗ ܐܠܬܐ ܕܐܗܐ ܝܗܘܐ ܚܐܪܐ ܝܗܘܐ ܒܨܘܪܘܬܐ ܘܣܓܘܬܐ ܓܘܪܬܐ ܝܗܘܐ ܡܢ ܥܡܐ ܐܠܡܢܝܐ ܠܐ ܝܨܝܦܬܢܐ. ܡܐ ܩܪܝܐ ܠܗ ܐܗܐ ܒܨܪܐ. ܝܥܢܝ أكثرية الشعب الألماني ܝܗܘܐ غير مهتم. ܐܢ ܬܗܘܐ ܛܠܒܐ بحرية ܘܬܗܘܐ ܚܐܪܐ، ܐܝ ܐܢܐ ܐܝܟܐ ܡܛܐ، ܐܢܐ ܡܘܕܝ ܥܒܕܝ ܠܢ. ܦܐ ܐܘܐ ܡܢܕܝ ܝܠܗ ܡܥܒܕܐ ܩܕ ܐܠܡܢܝܐ، ܩܕ ܐܘܐ ܩܘܡܐ ܠܐ ܡܢܬܐ ܓܘ ܐܠܡܢܝܐ. ܗܪ ܗܕܟ ܐܡܪܐ ܝܠܗ ܐܦ ܓܘܕܐ ܕܢܛܪ̈ܢܐ، ܡܪ ܡܢܝܢܐ ܛܒܐ، ܡܪ ܫܠܝܛܘܬܐ ܓܘܪܬܐ، ܡܢ ܗܘܐ ܠܗ ܦܘܪܣܐ ܒܛܠ ܠܗ ܠܘܙܝܪܘܬܐ ܘܡܘܠܝܨ ܠܗ ܬܪܣܬܐ ܒܡܬܚܐ ܕܠܘܚܝܐ ܕܢܝܣܢ. ܝܥܢܝ ܐܡܪܚ ܗܝ الطبقة المحافظة ܓܘ ܐܠܡܢܝܐ، ܕܐܝܬ ܗܘܐ ܠܗ ܣܘܠܛܐ ܓܘܪܬܐ، ܐܡܪܐ ܟܕ ܝܠܗ ܗܘܝܬܐ ܦܘܪܣܐ ܠܗܘ ܦܪܕܪܝܟ ܘܝܠܝܡ ܪܒܝܥܝܐ، ܒܛܠܐ ܠܗ ܠܗܝ ܘܙܝܪܘܬܐ ܕܚܐܪܬܐ، ܒܛܠܐ ܠܗ ܠܗܝ وزارة ܐܡܪܚ الحرة، ܘܬܗܘܐ ܡܛܘܪܣܐ ܠܗ، ܝܥܢܝ ܐܝܬ ܗܘܐ ܐܝܐ وزارة ܬܗܘܐ ܡܨܬ ܐܡܪܚ ܫܡܥܐ ܗܘܐ ܠܐܢܐ ܚܐܪ̈ܐ، ܠܐܢܐ ܩܘܡܝ̈ܐ، ܐܡܪܐ ܝܠܗ ܒܛܠܐ ܠܗ ܠܗܘ ܦܪܕܪܝܟ ܘܝܠܝܡ، ܒܬܪ ܕܝܠܗ ܚܕܟܡܐ ܫܠܝܬܐ، ܕܝܠܗ ܫܠܝܐ ܡܨܬ ܐܡܪܚ أوضاع ܓܘ ܐܠܡܢܝܐ. ܒܬܪ ܕܝܠܗ ܫܠܝܐ أوضاع ܓܘ ܐܠܡܢܝܐ، ܩܝܡܐ ܝܠܗ ܒܛܠܐ ܠܗ ܐܢܐ. ܚܪܬܐ ܐܝܢܐ ܚܙܚ ܐܡܪܐ ܝܠܗ ܗܪ ܗܘܝܐ ܝܠܗ ܚܕ ܩܘܡܐ ܓܘ ܢܡܣܐ ܓܢܗ. ܐܡܪܐ ܝܠܗ ܠܐ ܡܨܐ ܠܗ ܡܬܪܢܝܟ، ܐܡܪܐ ܝܠܗ ܡܬܪܢܝܟ ܠܐ ܝܠܗ ܡܨܝܐ ܡܟܠܐ ܠܗ ܐܢܐ ܚܐܪ̈ܐ، ܘܐܡܪܐ ܝܠܗ ܘܐܪܫܟܝܬܐ ܕܐܡܦܪܛܘܪܘܬܐ ܢܡܣܝܬܐ ܒܓܢܗ ܕܝܗ ܝܠܗ ܥܪܝܨܬܐ، ܝܥܢܝ ܡܨܬ ܐܡܪܚ ضغوطات ܡܢ ܕܐܢܐ ܚܐܪ̈ܐ، ܐܝܡܢ ܡܛܐ ܠܗ ܠܐܗܐ ܐܪܫܟܝܬܐ ܛܒܐ ܕܩܘܡܐ ܓܘ ܦܪܝܣ ܘܓܘ ܐܝܛܠܝܐ. ܝܥܢܝ ܟܕ ܝܠܗ ܡܛܝܐ ܠܒܝܢܐ ܩܕ ܩܘܡܐ ܐܝܬ ܓܘ ܐܝܛܠܝܐ ܘܐܝܬ ܓܘ ܦܪܝܣ ܘܐܝܬ ܓܘ ܐܠܡܢܝܐ، ܐܡܪܐ ܐܦ ܐܢܐ ܚܐܪ̈ܐ ܩܝܡܐ ܝܠܗ ܒ9 ܕܝܪܚܐ ܕܐܕܪ ܫܢܬܐ ܕ1848، ܩܝܡܐ ܝܠܗ ܩܘܡܐ ܥܠ ܛܟܣܐ ܥܬܝܩܐ، ܝܥܢܝ ܩܝܡܐ ܝܠܗ ܥܠ ܡܬܪܢܝܟ ܘܥܠ حكومة ܕܝܗ. ܐܡܪܐ ܫܒܝܩܐ ܝܠܗ ܩܕ ܐܘܐ ܡܬܪܢܝܟ ܫܒܩ ܠܗ ܢܡܣܐ ܘܐܝܟܐ ܕܥܪܩ ܘܥܪܝܩܐ ܝܠܗ ܙܝܠܐ ܝܠܗ ܠܒܪܝܛܢܝܐ. ܐܡܪܐ ܗܝܓܗ ܡܘܫܡܥ ܠܗ ܐܡܦܪܛܘܪ ܦܪܕܝܢܢܕ ܩܕܡܝܐ ܒܥܝܬܐ ܕܩܘܡܝ̈ܐ، ܝܥܢܝ ܚܪܬܐ ܐܘܐ ܐܡܦܪܛܘܪ ܕܝܠܗ ܐܬܝܐ ܦܪܕܝܢܢܕ ܩܕܡܝܐ، ܡܫܡܘܥܐ ܝܠܗ ܠܐܢܐ طلبات ܕܐܢܐ ܩܘܡܝ̈ܐ، ܘܩܝܡܐ ܝܠܗ ܐܝ ܕܝܩܘܬܐ ܕܐܝܬ ܗܘܐ ܠܓܠܝܘܢܘܬܐ ܡܘܒܨܪ ܠܗ ܠܗ، ܘܗܪ ܗܕܟ ܝܗܒܐ ܝܠܗ ܩܘܠܐ ܩܕ ܡܬܒܐ دستور ܕدولة، ܡܘܬܒܐ ܝܠܗ، ܐܡܝܪܐ ܝܠܗ ܓܪܓ ܡܬܒܚ دستور ܩܐ دولة. ܗܪ ܗܕܟ ܩܝܡܐ ܝܠܗ ܩܘܡܐ ܫܢܬܐ 1848 ܓܘ ܬܫܝܟܘܣܠܘܒܟܝܐ ܘܡܓܪ. ܕܐܬܚ ܚܙܚ ܡܘܕܝ ܗܘܐ ܐܢ ܢܝܫܐ، ܝܥܢܝ ܡܘܕܝ ܗܘܐ ܢܝܫܐ، هدف ܕܩܘܡܐ ܓܘ ܬܫܝܟܘܣܠܘܒܟܝܐ. ܐܕܝܘܡ ܬܫܝܟܘܣܠܘܒܟܝܐ ܒܥܕܢܐ ܕܝܗ ܝܗܘܐ ܚܕ، ܡܓܪ ܐܡܪܝ ܠܗ ܗܢܓܪܝܐ ܐܕܝܘܡ، ܒܣ ܐܕܝܘܡ ܬܫܝܟ ܝܠܗ دولة ܒܓܢܗ ܕܝܗ، ܘܣܠܘܒܟܝܐ ܝܠܗ دولة ܒܓܢܗ ܕܝܗ. ܚܙܚ ܡܘܕܝ ܗܘܐ أهداف ܕܝܠܗ ܩܝܡܐ، ܝܥܢܝ ܡܘܕܝ أهداف ܕܐܘܐ ܩܘܡܐ ܓܘ ܬܫܝܟܘܣܠܘܒܟܝܐ ܘܡܓܪ. ܐܡܪܐ ܢܝܫܐ ܝܗܘܐ، ܐܡܪܐ ܗܪ ܡܐܟ ܓܘ ܐܝܛܠܝܐ. ܝܥܢܝ ܡܐܟ ܓܘ ܐܝܛܠܝܐ ܡܢܕܝ ܩܕܡܝܐ ܒܥܝܐ ܦܪܩܝ ܗܘܘ ܡܢ ܫܘܠܛܢܬܐ ܕܢܡܣܐ ܘܡܬܪܣܝ ܗܘܘ ܚܕ ܫܘܠܛܢܐ ܐܘܡܬܢܝܐ. ܝܥܢܝ ܒܥܝܐ ܡܬܪܣܝ ܗܘܘ ܚܕ ܫܘܠܛܢܐ ܐܘܡܬܢܝܐ ܡܢ ܬܫܝܟܝܐ ܘܡܢ ܣܠܘܒܟܝܐ. ܗܪ ܗܕܟ ܡܢܕܝ ܐܚܪܢܐ، ܐܡܪܐ ܝܠܗ ܒܘܬ ܣܝܘܡ ܓܘ ܐܡܦܪܛܘܪܘܬܐ ܡܢ ܡܓܪܝܐ ܘܬܫܝܟܘܣܠܘܒܟܝܐ ܘܐܝܛܠܝܐ. ܐܟܐ ܡܘܕܝ ܐܡܪܐ ܝܠܗ، ܐܢ ܐܬܚ ܚܙܚ ܓܘ ܐܡܦܪܛܘܪܘܬܐ ܢܡܣܝܬܐ ܐܡܪܐ ܚܝܝ ܗܘܘ ܪܒܐ ܡܐܟ ܡܓܪܝܐ ܘܬܫܝܟܘܣܠܘܒܟܝܐ ܘܐܝܛܠܝܐ، ܦܐ ܐܦ ܐܢܐ ܛܠܒܐ ܗܘܘ ܕܗܘܐ ܗܘܐ ܠܗ ܚܕ ܫܘܠܛܢܐ ܐܘܡܬܢܝܐ، ܛܠܒܐ ܕܗܘܐ ܗܘܐ ܠܗ ܚܕ ܫܘܠܛܢܐ ܐܘܡܬܢܝܐ. ܚܪܬܐ ܓܘ ܚܙܝܪܢ ܫܢܬܐ ܕ1848، ܦܝܫܐ ܝܠܗ ܩܛܝܪܐ ܚܕ ܠܘܡܕܐ، ܐܡܪܝ ܗܘܘ ܠܗ ܠܘܡܕܐ ܕܣܠܒܝ، ܓܘ ܐܝܟܐ؟ ܓܘ ܡܕܝܢܬܐ ܕܒܪܓ. ܒܪܓ ܐܡܝܪܢ ܝܠܗ عاصمة ܕܬܫܝܟ. ܩܕ ܡܘ؟ ܡܪܐ ܓܫܩܬܐ ܫܬܐܣܬܐ ܕܙܘܥܐ ܫܠܝܛ ܒܝܬܐ ܩܐ ܬܫܝܟܘܣܠܘܒܟ ܘܫܪܟܐ ܡܢ ܐܣܛܘܟܣ̈ܐ ܣܠܒܝ̈ܐ. ܐܟܐ ܓܘ ܕܐܝܐ ܬܫܝܟܘܣܠܘܒܟܝܐ ܚܝܐ ܗܘܐ ܚܕ عنصر، ܝܥܢܝ ܚܕܟܡܐ ܐܢܫ̈ܐ ܡܐ ܐܡܪܝ ܗܘܘ ܠܗ؟ ܐܡܪܝ ܗܘܘ ܠܗ العناصر السلافية. ܦܒܥܝ ܗܘܘ ܡܬܪܨܝ ܗܘܘ ܚܕ ܐܬܪܐ، ܡܬܪܨܝ ܗܘܘ ܚܕ ܙܘܥܐ ܫܠܝܛ ܒܝܬܐ ܩܐ ܕܐܢܐ ܓܘ ܬܫܝܟܘܣܠܘܒܟܝܐ، ܐܝܟܐ ܕܝܠܗ ܓܘ ܬܚܘܡܐ ܕܐܡܦܪܛܘܪܘܬܐ ܢܡܣܘܝܬܐ. ܐܝܢܐ ܐܢ ܕܚܝܐ ܓܘ ܬܚܘܡܐ ܕܐܡܦܪܛܘܪܘܬܐ ܢܡܣܘܝܬܐ ܡܢ ܕܐܢܐ ܣܠܒܝ̈ܐ ܫܘܬ ܗܘܐ ܗܘܐ ܠܗ ܡܨܬ ܐܡܪܚ ܚܕ حكم ذاتي، ܝܢ ܗܘܐ ܗܘܐ ܠܗ ܚܕ استقلال ܓܢܗ. ܐܠܐ ܡܪܐ ܝܠܗ ܒܣܘܪܗܒܐ ܡܨܐ ܠܗ ܦܩܘܕܐ ܢܡܣܘܝܐ. ܐܘܐ قائد ܢܡܣܘܝܐ ܕܝܗܘܐ ܫܡܗ ܕܝܗ ܦܝܢܕܝܫܓܪܬܣ، ܡܨܐ ܠܗ ܩܕ ܦܪܩ ܐܗܐ ܙܘܥܐ، ܝܥܢܝ ܡܨܐ ܠܗ ܩܕ ܦܪܩ ܐܗܐ ܙܘܥܐ ܫܠܛܢ ܥܠ ܐܝܟܢܝܘܬܐ ܓܘ ܒܘܗܝܡܝܐ. ܐܝܐ ܒܘܗܝܡܝܐ ܐܝܟܐ ܝܠܗ؟ ܡܪܐ ܝܠܗ ܝܠܗ ܓܘ ܬܫܝܟ. ܡܨܐ ܠܗ ܡܫܠܛܢ ܐܠܗ. ܡܪܐ ܝܠܗ ܐܠܐ ܓܘ ܗܢܓܪܝܐ ܩܝܡܐ ܝܠܗ ܚܕ ܙܘܥܐ ܒܘܫ ܪܘܝܚܐ ܘܒܘܫ ܩܢܛܐ، ܝܥܢܝ ܩܝܡܐ ܝܠܗ ܚܕ ܙܘܥܐ ܕܪܩܘܒܠ ܢܡܣܘܝܐ، ܘܐܢܐ ܢܡܣܘܝܐ ܟܠܗ ܝܠܗ ܟܦܫܐ ܕܪܩܘܒܠ، ܦܚܠܬܐ، ܝܠܗ ܟܦܫܐ ܚܕܪ̈ܘܢܐ ܕܚܕ ܦܩܘܕܐ ܕܝܗ ܕܝܗܘܐ ܫܡܗ ܕܝܗ ܡܘܕܝ ܝܗܘܐ؟ ܝܗܘܐ ܫܡܗ ܠܘܝܣ ܓܘܫܘܬ. ܘܐܦ ܐܢܐ ܡܛܘܪܣܐ ܝܠܗ ܫܘܠܛܢܐ ܐܘܡܬܢܝܐ ܫܠܝܛ ܒܝܬܐ، ܐܦ ܐܢܐ ܝܗܘܐ متطرفين، ܘܡܘܕܐ ܠܗ ܒܚܐܪܘܬܐ ܕܓܠܝܘܢܘܬܐ. ܝܥܢܝ ܐܟܐ ܡܪܐ ܝܠܗ ܓܪܓ ܗܘܐ ܚܐܪܘܬܐ ܕܓܠܝܘܢܘܬܐ، ܡܒܘܛܠܐ ܝܠܗ ܦܘܪܫܢܐ ܕܝܠܢܝܐ ܕܛܪܩܐ. ܝܥܢܝ ܠܐ ܒܪܝܐ ܐܢܐ ܛܪܩܐ ܕܗܘܐ ܠܗ امتيازات خاصة ܠܐܟܐ. ܐܢ ܐܬܚ ܚܙܚ ܐܝܬܢ ܦܩܘܕܘܬܐ ܕܣܪܕܝܢܝܐ. ܕܐܬܚ ܡܪܐ ܝܠܗ ܠܐ ܫܪܐ ܠܗ ܫܢܬܐ ܕ1850. ܗܠ ܟܠܝܗܝ ܪܥܝܢܐ ܣܘܙܓܪܐ ܥܠ ܪܫܢܘܬܐ ܕܣܪܕܝܢܝܐ ܒܬܪܣܬܐ ܕܐܘܚܕܢܘܬܐ ܐܝܛܠܝܬܐ ܛܠܝܒܬܐ. ܐܚܢܝ ܐܡܝܪܘܢ ܩܕ ܫܢܬܐ ܕ1848 ܐܝܬ ܗܘܐ ܬܚܡܢܝܬ̈ܐ، ܟܢܘܫܬܐ ܕܓܘܙܦ ܡܐܙܝܢܝ ܐܝܬ ܗܘܐ ܠܗ ܚܕ ܪܥܝܢܐ، ܓܒܪ̈ܐ ܕܬܘܕܝܬܐ ܐܝܬ ܗܘܐ ܠܗ ܚܕ ܪܥܝܢܐ، ܘجماعة ܫܪܠ ܐܠܒܪܬ ܐܝܬ ܗܘܐ ܠܗ ܚܕ ܪܥܝܢܐ. ܒܣ 1850، ܡܪܐ ܝܠܗ ܟܠܗ ܝܠܗ ܦܝܫܐ متفقين ܒܚܕܕܐ ܩܕ ܡܬܪܨܝ ܐܘܚܕܢܘܬܐ ܐܝܛܠܝܬܐ ܛܠܝܒܬܐ. ܬܡܘܕܝ ܘܬܘܝܐ ܗܘܐ تحت ܐܡܪܚ ܪܫܢܘܬܐ، رئاسة ܕܣܪܕܝܢܝܐ. ܬܡܘ. ܚܕ، ܡܪܐ ܝܠܗ ܦܝ ܣܪܕܝܢܝܐ ܝܗܘܐ ܡܠܟܘܬܐ ܐܝܛܠܝܬܐ ܠܚܘܕܝܬܐ ܕܠܐ ܫܠܡ ܠܗ ܠܫܘܠܛܢܬܐ ܕܢܡܣܐ. ܝܥܢܝ ܣܪܕܝܢܝܐ ܗܪ ܝܗܘܐ مستقلين، ܗܪ ܐܝܬ ܗܘܐ ܠܗ قوانين ܓܢܗ، ܐܝܬ ܗܘܐ ܠܗ دستور ܓܢܗ، ܠܐ ܝܠܗ ܦܝܫܐ ܚܘܬ ܫܘܠܛܢܬܐ ܕܢܡܣܐ. ܝܥܢܝ ܐܢܐ ܠܐ متأثرين ܡܨܬ ܐܡܪܚ باحتلال النمساوي. ܡܢܕܝ ܬܪܝ، ܐܦ ܝܗܘܐ ܚܘܕܝܬܐ ܕܐܝܬ ܗܘܐ ܠܗ ܐܗܐ ܢܡܘܣܐ ܚܐܪܐ ܝܗܒܠܗ ܩܬܗ ܡܠܟܐ ܫܪܠ ܐܠܒܪܬ ܫܢܬܐ ܕ1848. ܐܡܝܪܢ ܝܗܘܐ الوحيدة ܓܘ ܐܝܛܠܝܐ ܕܐܝܬ ܗܘܐ ܠܗ ܐܘܐ، ܐܡܪܚ دستور الحر، ܕܝܗܘܐ ܡܘܬܒܠܗ ܠܗ ܡܠܟܐ ܫܪܠ ܐܠܒܪܬ ܫܢܬܐ ܕ1848. ܚܪܬܐ ܕܐܬܚ ܚܙܚ ܕܐܟܝ ܝܠܗ ܗܘܝܐ ܚܘܝܕܐ ܐܝܛܠܝܐ ܘܐܢܝ ܝܗܘܘ ܐܢ ܦܩܘܕ̈ܐ ܕܝܠܗ ܩܝܡܐ ܒܕܐܘܐ ܚܘܝܕܐ ܐܝܛܠܝܐ. ܕܐܬܚ ܚܙܚ ܦܩܘܕ̈ܐ ܕܚܘܝܕܐ ܐܝܛܠܝܐ. ܡܪܐ ܝܠܗ ܣܪܕܝܢܝܐ ܗܘܝܐ ܠܗ ܬܠܬܐ ܦܩܘܕ̈ܐ ܚܝܠܢ̈ܐ. ܩܕܡܘܬܝܗܝ ܝܗܘܐ ܡܠܟܐ ܦܝܟܬܘܪ ܥܡܢܘܐܝܠ ܬܪܝܢܐ. ܐܡܝܪܢ ܦܝܟܬܘܪ ܥܡܢܘܐܝܠ ܬܪܝܢܐ ܐܬܝܐ ܝܠܗ ܪܫ ܚܘܟܡܐ 1849 ܗܠ 1878. ܐܡܝܪܢ ܒܬܪ ܚܣܪܬܐ ܕܒܒܐ ܕܝܗ ܓܘ ܩܪܒܐ ܕܢܘܒܪܐ ܦܪܘܫܐ، ܨܠܝܐ ܝܠܗ ܡܢ ܥܪܫܐ ܒܒܐ ܕܝܗ ܫܪܠ ܐܠܒܪܬ، ܐܬܝܐ ܝܠܗ ܦܝܟܬܘܪ ܥܡܢܘܐܝܠ ܬܪܝܢܐ. ܐܡܝܪܢ ܬܘܚܠܦ ܠܗ ܒܒܝ ܫܪܠ ܐܠܒܪܬ ܘܦܝܫ ܠܗ ܢܡܘܣܐ. ܝܥܢܝ ܗܪ ܗܘ دستور ܕܝܗ ܡܘܬܒܠܗ ܒܒܐ ܫܢܬܐ 1848 ܐܬܝܐ ܝܠܗ ܡܚܡܘܝܐ ܝܠܗ. ܡܪܐ ܝܠܗ ܚܙܝܐ ܝܠܗ ܓܘܗ ܕܝܗ ܐܢܐ ܚܐܪ̈ܐ، ܐܢܐ أحرار، ܩܕ ܝܠܗ ܓܒܪܐ ܛܒܐ، ܝܥܢܝ ܝܠܗ ܗܘ رجل المناسب ܩܕ ܡܨܐ ܡܚܩܩ آمال ܕܝܗܝ ܓܘ ܦܢܝܬܐ ܦܪܝܫܐ ܕܐܝܛܠܝܐ. ܗܪ ܗܕܟ ܐܝܬ ܗܘܐ ܚܕ ܦܩܘܕܐ ܐܚܪܢܐ ܕܝܗ ܫܡܐ ܕܝܗ ܓܪܝܒܠܕܝ. ܐܘܐ ܓܪܝܒܠܕܝ، ܡܪܐ ܝܠܗ ܦܝܫ ܠܗ ܡܛܝܒܐ ܠܣܢܕܬܐ ܕܐܘܚܕܢܘܬܐ ܡܚܘܝܕܬܐ ܢܡܘܣܝܬܐ ܬܚܘܬ ܛܠܐ ܕܦܝܟܬܘܪ ܥܡܢܘܐܝܠ. ܝܥܢܝ ܐܦ ܗܘ ܡܪܐ ܝܠܗ ܗܙܘܪܐ ܝܗܘܐ ܩܕ ܣܢܕ ܗܘܐ ܠܗ ܐܝ ܐܘܚܕܢܘܬܐ ܡܚܘܝܕܬܐ ܢܡܘܣܝܬܐ ܬܚܘܬ ܛܠܐ ܕܦܝܟܬܘܪ ܥܡܢܘܐܝܠ. ܡܪܐ ܝܠܗ ܐܦ ܗܘ، ܡܪܐ ܐܦ ܝܗܘܐ ܡܪܐ ܡܨܛܠܝܢܘܬܐ ܠܫܘܠܛܢܐ ܩܘܛܢܝܐ. ܝܥܢܝ ܐܦ ܗܘ ܝܗܘܐ ܡܨܬ ܐܡܪܚ ܚܕܟܡܐ متطرف ܝܢ منحدر، ܩܡܘ؟ ܩܕ ܗܘܐ ܗܘܐ حكم الجمهوري. ܘܝܕܥ ܠܗ ܐܗܐ ܓܒܪܐ ܡܡܣܬܪܢܐ، ܝܥܢܝ ܕܝܠܗ ܐܘܐ ܐܡܪܚ ܓܒܪܐ المغامر، ܒܐܡܪܐ ܝܠܗ ܝܕܝܥܐ ܝܠܗ ܩܕ قيادة ܕܣܪܕܝܢܝܐ ܝܠܗ ܫܒܝܠܐ ܠܚܘܕܝܐ ܠܫܪܪܬܐ ܕܢܝܫܐ ܐܘܡܬܢܝܐ. ܝܥܢܝ ܐܦ ܗܘ ܡܛܝܐ ܝܠܗ ܚܕܐ قناعة ܩܕ قيادة ܕܣܪܕܝܢܝܐ ܝܠܗ الحل الوحيد لتحقيق الأهداف القومية. ܝܥܢܝ ܐܢ ܠܐ ܗܘܐ ܡܠܟܐ ܡܢ ܣܪܕܝܢܝܐ، ܐܢ ܦܩܕ ܣܪܕܝܢܝܐ ܠܐ ܗܘܝܐ، ܩܕ ܐܝܛܠܝܐ ܟܘ ܥܕܢܐ ܠܐ ܦܝܫܐ ܚܪܬܐ. ܐܝܟ ܕܚܙܚ ܐܝܬ ܗܘܐ ܠܢ ܚܕ ܐܚܪܢܐ، ܝܗܘܐ ܟܐܦܘܪ، ܐܘܐ ܟܐܦܘܪ، ܐܝܬ ܗܘܐ ܬܡܐ ܟܐܦܘܪ ܡܢ 1819 ܗܠ 1861. ܐܘܐ ܣܝܣܝܐ ܟܐܦܘܪ، ܒܐܡܪܐ ܝܠܗ ܕܥܪܐ ܠܗ ܛܒܬܐ ܓܘܪܬܐ ܒܫܪܪܬܐ ܕܚܘܝܕܐ ܐܝܛܠܝܐ. ܝܥܢܝ ܐܘܐ ܐܝܬ ܗܘܐ ܠܗ ܚܕ فضل ܪܒܐ ܓܘܪܐ ܓܘ تحقيق الاتحاد الإيطالي. ܕܚܙܚ ܡܘܕܝ ܗܘܐ ܐܢ ܦܘܠܚܢܐ ܕܩܝܡ ܠܗ ܒܝܗ ܟܐܦܘܪ ܒܝܘܡܢ̈ܐ ܕܫܪܠ ܐܠܒܪܬ. ܝܥܢܝ ܫܪܠ ܐܠܒܪܬ ܐܝܓܗ ܕܝܗܘܐ ܡܠܟܐ ܕܣܪܕܝܢܝܐ، ܐܘܐ ܟܐܦܘܪ ܩܝܡܐ ܝܠܗ ܚܕܟܡܐ ܦܘܠܚܢ̈ܐ. ܡܢܝܗܝ ܒܐܡܪܐ ܝܠܗ ܩܝܡܐ ܝܠܗ ܫܘܬܦܬܐ ܒܣܝܘܡܘܬܐ ܕܦܪܙܒܢܐ ܡܫܘܡܗܐ ܒܐܝܛܠܝܐ ܩܘܝܡܐ. ܝܥܢܝ ܩܝܡܐ ܝܠܗ، ܥܒܝܕܐ ܝܠܗ إصدار ܝܢ ܣܝܘܡܘܬܐ ܕܚܕ ܦܪܙܒܢܐ ܡܘܕܝ ܫܡܗ؟ ܩܘܝܡܐ. ܩܘܝܡܐ ܝܠܗ ܡܥܢܝܐ ܕܝܗ البعث. ܩܝܡܐ ܝܠܗ، ܡܦܘܠܛܐ ܝܠܗ ܚܕ ܦܪܙܒܢܐ ܒܫܡܐ ܕبعث. ܬܪܝ، ܩܪܝܐ ܝܠܗ ܦܝܫܢ̈ܐ ܕܐܘܚܕܢܘܬܐ ܐܝܛܠܝܐ ܠܓܪܚܬܐ ܕܪܙ ܫܒܝܠܐ. ܝܥܢܝ ܛܠܝܒܐ ܝܠܗ ܡܢ ܕܐܢܝ ܦܢܝ̈ܬܐ ܐܚܪ̈ܢܐ ܓܘ ܐܝܛܠܝܐ، مثلا ܐܢ ܗܘܐ ܢܐܦܘܠܝ، ܝܥܢܝ ܢܣܬ ܐܡܪܚ ܢܐܦܘܠܝ، ܓܙܪܬܐ ܕܨܩܠܝܐ، ܐܢ ܗܘܐ ܡܝܠܢ، ܐܢ ܗܘܐ ܦܪܡܐ، ܐܢ ܗܘܐ ܬܘܣܟܢܝܐ، ܐܢ ܗܘܐ ܡܘܕܝܢܐ، ܛܠܒܐ ܝܠܗ ܡܢܗ ܩܕ ܟܠܝܗܝ ܩܡܝ دعمܝ ܩܐ ܡܠܟܘܬܐ ܕܣܪܕܝܢܝܐ، ܩܕ ܩܡܝ دعمܝ ܩܐ ܡܠܟܘܬܐ ܕܣܪܕܝܢܝܐ ܒܫܒܝܠܐ ܕܫܪܪܬܐ ܕܚܘܝܕܐ، ܝܥܢܝ ܩܕ ܡܨܝ محققܝ ܠܗ ܐܘܐ ܚܘܝܕܐ. ܚܪܬܐ ܒܐܡܪܐ ܝܠܗ ܐܘܐ ܟܐܦܘܪ ܒܝܘܡܢ̈ܐ ܕܒܝܟܬܘܪ ܥܡܢܘܐܝܠ ܬܪܝܢܐ ܦܝܫܐ ܝܠܗ رئيس وزراء. ܒܐܡܪܐ ܝܠܗ ܐܦܢ ܝܠܗ ܦܠܝܚܐ ܒܕܐܘܐ ܕܪܓܐ، ܝܥܢܝ ܦܠܝܚܐ ܝܠܗ بدرجة رئيس وزراء إيطاليا ܡܬܚܐ ܟܪܝܐ، ܡܢ ܫܢܬܐ ܕ1852 ܗܠ ܡܘܬܗ ܫܢܬܐ ܕ1861. ܝܥܢܝ خلال 9 ܫܢ̈ܐ ܦܠܝܚܐ ܝܠܗ ܐܘܐ ܟܐܦܘܪ كرئيس وزراء ܕܐܝܛܠܝܐ ܒܥܕܢܐ ܕܒܝܟܬܘܪ ܥܡܢܘܐܝܠ ܬܪܝܢܐ. ܕܚܙܚ ܡܘܕܝ ܗܘܐ ܐܢܢܩܝܐ ܕܦܘܠܚܢܐ ܕܟܐܦܘܪ ܡܢ ܓܒܐ ܓܘܝܐ ܘܡܘܕܝ ܗܘܐ ܐܢܢܩܝܐ ܕܦܘܠܚܢܐ ܕܝܗ ܡܢ ܓܒܐ ܣܝܣܝܐ. ܐܢ ܚܙܚ ܝܥܢܝ داخل إيطاليا ܡܘܕܝ ܝܠܗ ܥܒܝܕܐ ܦܘܠܚܢܐ. ܒܐܡܪܐ ܝܠܗ ܡܫܪܝܐ ܝܠܗ ܣܢܕܐ ܙܪܥܬܐ ܘܨܢܘܥܬܐ، ܝܥܢܝ ܟܠܗ ܐܢܝ ܕܦܠܚܝ ܗܘܘ ܓܘ ܨܢܘܥܬܐ ܘܓܘ ܙܪܥܬܐ ܩܝܡܐ ܝܠܗ ܕܥܡܠ ܠܗ ܐܘܐ ܟܐܦܘܪ. ܗܪ ܗܕܟ ܩܝܡܐ ܝܠܗ ܡܛܘܪܣܐ ܝܠܗ ܐܘܪ̈ܚܬܐ ܕܡܡܛܝܬܐ، ܝܥܢܝ ܡܛܘܪܣܐ ܝܠܗ ܐܡܪܚ طرق النقل. ܐܘܦ ܩܝܡܐ ܝܠܗ ܡܦܠܘܚܐ مبادئ ܐܡܪܚ حرية التجارة، ܝܥܢܝ تجارة ܓܘ ܐܝܛܠܝܐ ܫܒܝܩܐ ܝܠܗ ܩܕ ܟܠ ܚܕ ܐܝܬ ܠܗ ܒܥܝ ܦܠܚ تجارة ܩܝܡܐ ܝܠܗ ܕܥܡܠ ܠܗ، ܩܝܡܐ ܝܠܗ ܚܕ ܒܥܝ ܦܐܫ تاجر ܡܚܙܘܝܐ ܝܠܗ ܐܘܪ̈ܚܬܐ، ܠܐ ܡܬܘܝܐ ܩܘܕܐ ܐܠܗ، ܡܘܒܨܪ ܠܗ ضرائب. ܗܪ ܗܕܟ ܥܒܝܕܐ ܝܠܗ ܚܕ اهتمام ܪܒܐ ܓܘܪܐ ܓܘ التربية والتعليم. ܥܒܝܕܐ ܝܠܗ ܚܕ اهتمام ܪܒܐ ܓܘܪܐ ܒتربية وتعليم. ܗܪ ܗܕܟ ܒܐܡܪܐ ܝܠܗ ܐܝܬ ܗܘܐ ܠܗ ܚܕܐ معرفة تامة، ܝܥܢܝ ܕܐܟܝ ܗܘܐ ܓܒܪܐ ܕܬܘܕܝܬܐ ܓܘ ܐܝܛܠܝܐ ܡܢ ܕܗܘ ܒܕܐ ܣܘܠܛܐ ܪܘܝܚܬܐ ܕܐܝܬ ܗܘܐ ܠܗ ܓܘ ܣܪܕܝܢܝܐ. ܦܐ ܐܘܐ ܡܘܕܝ ܝܠܗ ܩܝܡܐ؟ ܩܝܡܐ ܝܠܗ ܐܘܐ ܟܐܦܘܪ ܐܗܐ ܣܘܠܛܐ ܕܐܝܬ ܗܘܐ ܠܗ ܐܢܐ ܓܒܪܐ ܕܬܘܕܝܬܐ ܘܐܢ ܡܠܕܝܢ̈ܐ ܕܫܘܠܛܢܐ ܕܝܗ، ܒܐܡܪܐ ܝܠܗ ܩܝܡܐ ܝܠܗ ܡܘܒܨܪ ܠܗ ܘܫܒܝܩܐ ܝܠܗ، ܩܝܡܐ ܝܠܗ ܡܣܪܬܐ ܕܚܝܠܝܗܝ ܘܫܦܠܗ ܥܕܬܬ̈ܐ. ܝܥܢܝ ܒܐܡܪܐ ܝܠܗ ܫܦܠܗ ܥܕܬܬ̈ܐ ܘܫܒܝܩܐ ܝܠܗ ܩܕ ܪܒܐ ܡܢܗ ܦܠܛܝ ܡܢ ܐܝܛܠܝܐ، ܩܕ ܪܒܐ ܡܢܗ ܦܠܛܝ ܡܢ ܐܝܛܠܝܐ، ܫܒܝܩܐ ܝܠܗ ܐܘܐ ܟܐܦܘܪ. ܐܝܢܐ ܚܙܚ ܦܘܠܚܢܐ ܕܝܗ ܡܢ ܓܒܐ ܣܝܣܝܐ، من الجانب السياسي، ܡܘܕܝ ܝܠܗ ܥܒܝܕܐ؟ ܐܘܐ وزير ܒܐܡܪܐ ܝܠܗ ܦܠܝܚܐ ܝܠܗ ܩܐ ܩܢܝܬܐ ܕܚܘܒܐ، ܝܥܢܝ ܦܝܫܐ ܝܠܗ ܚܒܪܐ ܕܟܠ ܡܢ ܒܪܝܛܢܝܐ ܘܦܪܢܣܐ. ܐܢܐ ܥܒܝܕ ܠܗ ܚܘܪܢܐ ܕܝܗ. ܒܐܡܪܐ ܝܠܗ ܘܣܪܕܝܢܝܐ ܡܘܪ ܠܗ ܠܓܒܐ ܕܐܢܐ ܬܪܝ ܐܘܚܕܢܘ̈ܬܐ ܓܘ ܩܪܒܐ ܕܩܪܡ. ܐܚܢܢ ܝܕܥܚ ܩܕ ܩܪܒܐ ܕܩܪܡ ܝܗܘܐ ܡܢ ܒܝܠ ܐܘܚܕܢܘܬܐ ܥܘܬܡܢܝܬܐ ܘܡܢ ܒܝܠ ܪܘܣܝܐ. ܐܠܐ ܐܢܝ ܐܡܝܪ ܗܘܐ ܠܢ ܓܘ ܩܪܒܐ ܕܩܪܡ ܕܝܗܘܐ ܒ1853، ܩܕ ܩܝܡܐ ܝܠܗ ܟܠ ܡܢ ܐܝܛܠܝܐ ܘܒܪܝܛܢܝܐ ܘܦܪܢܣܐ، ܝܢ ܣܪܕܝܢܝܐ ܕܐܡܪܚ ܘܒܪܝܛܢܝܐ ܘܦܪܢܣܐ ܕܥܝܡܐ ܝܠܗ ܩܐ ܐܘܚܕܢܘܬܐ ܥܘܬܡܢܝܬܐ ܕܪܩܘܒܠ ܪܘܣܝܐ. ܦܐ ܒܬܪ ܕܐܘܐ ܩܪܒܐ ܕܩܪܡ ܒܐܡܪܐ ܝܠܗ ܦܝܫܐ ܝܠܗ ܚܕ ܫܘܦܐ، ܝܥܢܝ ܣܪܕܝܢܝܐ ܦܝܫܐ ܝܠܗ ܚܕ ܫܘܦܐ ܪܒܐ ܓܘܪܐ، ܝܥܢܝ ܦܝܫܐ ܝܠܗ دولة مهمة ܒܝܠ ܐܘܚܕܢܘ̈ܬܐ ܕܝܘܪܘܦ. ܘܒܐܡܪܐ ܝܠܗ ܘܠܐ ܫܠܐ ܠܗ، ܝܥܢܝ ܟܐܦܘܪ ܥܠ ܕܐܘܐ ܡܢܕܝ، ܐܠܐ ܦܠܚ ܠܗ ܥܠ ܩܢܝܬܐ ܕܗܝܪܬܐ ܕܦܪܢܣܐ. ܝܥܢܝ ܐܦ ܦܪܢܣܐ ܩܝܡܬܐ ܝܠܗ ܕܥܡܠ ܠܗ، ܡܐ ܕܒܥܐ ܗܘܐ ܫܡܛܬܐ ܕܢܡܣܐ، ܝܥܢܝ ܒܥܐ ܗܘܐ ܩܕ ܡܚܐ ܗܘܐ ܢܡܣܐ. ܗܠ ܒܪܐ ܠܗ ܣܩܒܠܬܐ ܠܢܦܠܝܘܢ ܬܠܝܬܝܐ ܓܘ ܒܠܘܡܒܝܪ ܦܪܢܣܐ. ܝܥܢܝ ܗܘܝܐ ܝܠܗ ܡܣܬܡܪܚ ܚܕ، ܗܘܝܐ ܝܠܗ ܚܕ اجتماع، ܝܢ ܗܘܝܐ ܝܠܗ ܚܕ ܟܦܫܬܐ ܒܝܠ ܢܦܠܝܘܢ ܬܠܝܬܝܐ ܘܟܐܦܘܪ، ܘܥܒܝܕܐ ܝܠܗ ܐܘܝܘܬܐ ܕܐܡܪܝ ܗܘܐ ܠܗ ܐܘܝܘܬܐ ܕܒܠܘܡܒܝܪ. ܐܘܝܘܬܐ ܕܒܠܘܡܒܝܪ ܝܗܘܐ ܗܘܐ ܒܫܢܬܐ ܕ1858 ܒܝܠ ܟܐܦܘܪ ܘܢܦܠܝܘܢ ܬܠܝܬܝܐ. ܩܕ ܡܘ؟ ܩܕ ܩܝܡ ܗܘܐ ܢܦܠܝܘܢ ܡܩܪܒ ܗܘܐ ܗܝܪܬܐ، ܡܩܪܒ ܗܘܐ مساعدة ܩܐ ܡܠܟܘܬܐ ܕܣܪܕܝܢܝܐ، ܩܐ ܡܘ؟ ܩܡ ܦܠܛܝ ܗܘܐ ܠܗ ܢܡܣܐ ܡܢ ܠܘܡܒܪܕܝܐ ܘܒܘܢܕܘܩܝܐ. ܝܥܢܝ ܙܐ ܐܟܐ ܝܠܗ ܗܘܝܐ اتفاق ܩܕ ܢܡܣܐ ܩܡܐ ܡܗܝܪܐ ܕܣܪܕܝܢܝܐ ܩܕ ܡܦܠܛܝ ܠܗ ܢܡܣܐ ܡܢ ܠܘܡܒܪܕܝܐ ܘܒܘܢܕܘܩܝܐ، ܐܢܐ ܦܢܝ̈ܬܐ ܐܝܛܠܝ̈ܐ. ܐܠܐ ܟܐܦܘܪ ܝܗܘܐ وعد ܩܕ ܝܗܒܠ ܗܘܐ ܠܗ ܟܠ ܡܢ ܢܝܣ ܘܣܘܘܝ ܩܐ ܦܪܢܣܐ. ܕܐܬܚ ܚܙܚ ܕܐܟܝ ܝܠܗ ܗܘܝܐ ܫܪܪܬܐ ܕܚܘܝܕܐ ܐܝܛܠܝܐ. ܝܥܢܝ ܚܘܝܕܐ ܐܝܛܠܝܐ ܗܘܝܐ ܝܠܗ ܡܢ 1859 ܗܠ 1871. ܕܐܬܚ ܚܙܚ ܩܪܒܐ ܒܝܠ ܢܡܣܐ ܘܣܪܕܝܢܝܐ، ܘܕܐܟܝ ܝܠܗ ܡܨܝܐ ܩܕ ܡܨܝ ܦܠܛܝ ܠܗ ܐܢܐ ܢܡܣܐ ܡܐܟܐ. ܡܪܐ ܠܐ ܟܠܐ ܠܗ ܟܐܦܘܪ ܒܬܪ ܫܘܪܪ ܠܗ، ܝܥܢܝ، ܡܪܐ ܒܬܪ ܕܝܠܗ ܦܝܫܐ، ܝܥܢܝ، ܒܣܬܡܪܚ، متأكد ܡܢ ܗܝܪܬܐ ܕܦܪܢܣܐ، ܡܪܐ ܝܠܗ ܡܫܘܪܐ ܠܗ ܓܪܚܐ ܕܠܘܚܝ، ܝܥܢܝ ܡܫܘܪܐ ܠܗ ܡܚܪܘܕܐ ܩܕ دعم ܕܥܡܐ ܐܢܐ ܐܢܫ̈ܐ ܓܘ ܠܘܡܒܪܕܝܐ ܘܒܘܢܕܘܩܝܐ، ܘܗܪ ܗܕܟ ܡܛܝܘܒܐ ܗܘܐ ܚܕ ܓܝܣܐ ܩܐ ܩܪܒܐ ܡܢ ܓܒܐ ܐܚܪܢܐ. ܡܪܐ ܝܠܗ ܐܘ ܡܢܕܝ ܡܘܟܪܒܐ ܠܗ ܩܐ ܢܡܣܐ ܘܥܒܝܕܬܐ ܝܠܗ إعلان الحرب ܥܠ ܣܪܕܝܢܝܐ. ܣܒܒ ܐܘܐ ܕܘܟܢ̈ܐ ܕܠܘܡܒܪܕܝܐ ܘܒܘܢܕܘܩܝܐ ܩܝܡܐ ܡܚܪܘܕܐ ܐܢܫ̈ܐ ܐܠܗ، ܗܪ ܗܕܟ ܚܙܝܐ ܗܘܐ ܩܕ ܝܗܘܐ ܡܚܕܘܪܐ جيش. ܘܓܘ ܩܪܒܐ ܕܒܪܐ ܠܗ ܡܢ ܬܪܘܝ ܣܘܦ̈ܐ. ܝܥܢܝ ܒܪܝܐ ܝܠܗ ܩܪܒܐ ܒܝܠ ܬܪܘܝ ܣܘܦ̈ܐ، ܒܝܠ ܐܝܛܠܝܐ ܘܢܡܣܐ. ܙܓܐ ܠܗ ܣܪܕܝܢܝ̈ܐ ܘܦܪܢܣܝ̈ܐ ܥܠ ܢܡܣܐ ܓܘ ܬܪܝܢ ܩܪܒ̈ܐ، ܡܐܟܢܬܐ، ܣܘܠܦܪܝܢܘ. ܝܥܢܝ ܡܐܟܢܬܐ ܘܣܘܠܦܪܝܢܘ ܝܠܗ ܩܪܒܐ ܕܝܠܗ ܒܪܝܐ ܒܝܠ ܐܝܛܠܝܐ ܘܒܝܠ ܢܡܣܐ، ܒܣ ܦܪܢܣܐ ܝܗܘܐ ܕܥܡܐ ܩܐ ܐܝܛܠܝܐ، ܕܥܡܐ ܩܐ ܡܠܟܘܬܐ ܕܣܪܕܝܢܝܐ. ܡܪܐ ܐܗܐ ܙܟܘܬܐ ܝܗܘܐ ܥܠܬܐ ܠܒܪܝܬܐ ܕܩܘܡܐ. ܝܥܢܝ ܒܬܪ ܕܝܠܗ ܩܪܝܡܐ ܓܘ ܕܐܢܐ ܬܪܝ ܩܪܒ̈ܐ ܕܡܐܟܢܬܐ ܘܣܘܠܦܪܝܢܘ، ܦܝܫܐ ܝܠܗ ܣܒܒ ܩܕ ܩܝܡܝ ܒܩܘܡܐ، ܩܕ ܩܝܡܝ ثورات ܕܪܩܘܒܠ ܢܡܣܐ ܓܘ ܟܠ ܡܢ ܦܪܡܐ، ܡܘܕܝܢܐ، ܬܣܟܢܝܐ. ܘܡܢܬܝܬܐ ܕܟܠ ܚܕܐ ܡܢܝܗܝ ܒܛܠܬܐ ܕܦܩܘܕܘܬܐ ܕܗܒܣܒܪܓ ܡܢ ܫܘܠܛܢܐ. ܝܥܢܝ ܓܘ ܦܪܡܐ ܘܓܘ ܡܘܕܝܢܐ ܘܬܣܟܢܝܐ ܡܨܝܐ ܝܠܗ ܩܕ ܡܦܪܩܝ ܠܗ، ܦܪܩܝ ܡܢ، ܐܡܪܚ قيادة ܕܗܒܣܒܪܓ ܡܢ ܫܘܠܛܢܐ. ܚܪܬܐ ܐܝܬܠܢ ܐܟܐ ܢܦܠܝܘܢ ܬܠܝܬܝܐ، ܐܝܬܠܢ ܚܕܐ ܬܫܠܝܬܐ، ܐܡܪܝ ܠܗ ܬܫܠܝܬܐ ܕܦܝܠܐܦܪܢܟܐ. ܝܥܢܝ ܗܝ ܬܫܠܝܬܐ ܕܦܝܠܐܦܪܢܟܐ ܝܠܗ ܒܝܠ ܢܦܠܝܘܢ ܬܠܝܬܝܐ ܥܡ ܐܡܦܪܛܘܪ ܕܢܡܣܐ ܦܪܢܣܝܣ ܓܘܙܦ. ܒܫܢܬܐ ܕܟܡܐ ܗܘܐ؟ ܒܫܢܬܐ ܕ1859. ܐܡܝܪܢ ܬܫܠܝܬܐ ܕܦܝܠܐܦܪܢܟܐ ܝܢ هدنة ܕܦܝܠܐܦܪܢܟܐ ܝܗܘܐ ܒܝܠ ܢܦܠܝܘܢ ܬܠܝܬܝܐ ܐܡܦܪܛܘܪ ܕܢܡܣܐ ܦܪܢܣܝܣ ܓܘܙܦ ܒܫܢܬܐ ܕ1859. ܕܐܬܚ ܚܙܚ ܡܘܕܝ ܗܘܐ ܒܢܕ̈ܐ ܕܐܝܐ ܐܘܝܘܬܐ ܕܦܝܠܐܦܪܢܟܐ 1859. ܡܪܐ ܝܠܗ ܣܘܙܓܪܐ ܒܘܬ ܕܝܗ ܫܒܩܬܐ ܕܒܘܢܕܘܩܝܐ ܒܐܝܕܐ ܕܢܡܣܐ، ܚܒܫܬܐ ܕܠܘܡܒܪܕܝܐ، ܐܝܐ ܠܐ ܝܠܗ ܠܘܡܒܪܕܝܐ، ܝܠܗ ܠܘܡܒܪܕܝܐ ܣܪܕܝܢܝܐ. ܝܥܢܝ ܐܟܐ ܓܘ ܕܐܝܐ ܐܘܝܘܬܐ ܡܪܐ ܝܠܗ ܐܝܐ ܒܘܢܕܘܩܝܐ ܕܝܗܘܐ وعد ܩܐ ܟܐܦܘܪ ܦܝܫܐ ܡܘܕܝܪܬܐ ܠܐܝܛܠܝܐ، ܡܪܐ ܝܠܗ ܐܡܝܪܐ ܝܠܗ ܫܒܩܚ ܠܗ ܬܐ ܢܡܣܐ ܘܠܘܡܒܪܕܝܐ ܡܕܥܪܚ ܠܗ ܩܐ ܐܝܛܠܝܐ. ܝܥܢܝ ܠܐ ܦܠܝܛ ܠܗ ܒܩܘܠܐ ܕܝܗ ܕܝܗܒܠ ܠܗ ܩܐ ܟܐܦܘܪ ܓܘ ܐܘܝܘܬܐ ܕܒܠܘܡܒܝܪ. ܗܪ ܗܕܟ ܡܕܥܪܬܐ ܕܐܡܝܪ̈ܐ ܫܠܝܥ̈ܐ، ܠܥܪ̈ܫܝ ܐܝܛܠܝ̈ܐ. ܡܘܕܝ ܝܠܗ ܡܥܢܝܐ؟ ܐܚܢܝ ܡܘ ܐܡܝܪܢ ܓܘ ܟܠ ܡܢ ܦܪܡܐ، ܡܘܕܝܢܐ ܘܬܣܟܢܝܐ ܠܥܠ، ܩܕ ܐܡܝܪܢ ܓܘ ܟܠ ܡܢ ܦܪܡܐ ܘܬܣܟܢܝܐ ܘܡܘܕܝܢܐ، ܩܝܡܐ ܝܠܗ ܡܒܛܠ ܠܗ ܦܩܘܕܘܬܐ ܕܗܒܣܒܪܓ. ܡܪܐ ܝܠܗ ܐܢܝ ܕܐܘܐ ܩܪܝܕ ܠܗ ܡܬܡܐ ܓܪܓ ܡܕܥܪܝ ܗܘܘ ܠܗ. ܝܥܢܝ ܡܢ ܕܐܝܐ ܒܝܬܘܬܐ ܕܗܒܣܒܪܓ ܓܪܓ ܡܕܥܪܝ ܠܗ ܠܫܘܦܗ. ܬܠܬܐ، ܬܪܨܬܐ ܕܚܘܝܕܐ ܐܝܛܠܝܐ ܒܪܫܢܘܬܐ ܕܦܦܐ. ܝܥܢܝ ܟܠܗ ܡܢܕܝܢ̈ܐ، ܟܠܗ وعود ܕܝܗܒ ܠܗ ܬܐ ܟܐܦܘܪ ܒܘܕܠܝ ܠܗ ܐܘܐ ܡܠܟܐ ܢܦܠܝܘܢ ܪܒܝܥܝܐ. ܡܪܐ ܝܠܗ ܩܒܠ ܠܗ ܡܠܟܐ ܒܝܟܬܘܪ ܥܡܢܘܐܝܠ ܥܠ ܫܪܛܐ ܕܐܗܐ ܬܫܠܝܬܐ ܚܫܒܬܝܗܝ ܠܐ ܢܨܝܬܐ ܕܥܙܝܐ ܕܢܡܣܐ ܕܠܐ ܗܝܪܬܐ ܒܪܝܬܐ. ܝܥܢܝ ܡܣܟܢܐ ܡܠܟܐ ܦܝܟܬܘܪ ܥܡܢܘܐܝܠ ܬܪܝܢܐ، ܦܝܫܐ ܝܠܗ مجبور ܩܕ ܩܒܠ ܗܘܐ ܠܗ ܐܝܐ هدنة، ܣܒܒ ܐܡܪܐ ܝܠܗ ܗܘ ܠܐ ܡܨܐ ܗܘܐ ܕܥܒܕ ܗܘܐ مقاومة ܢܡܣܐ ܐܢ ܠܐ ܗܘܐ ܗܘܐ ܠܗ مساعدة خارجية. ܝܥܢܝ ܦܪܢܣܐ ܓܪܫܐ ܗܘܐ ܠܗ ܐܝܕܗ ܡܢܗ، ܗܘ ܢܦܠ ܗܘܐ ܚܘܬ ܟܒܫܬܐ ܕܢܡܣܐ. ܒܣ ܐܡܪܐ ܝܠܗ ܟܐܦܘܪ ܟܪܝܒܐ ܝܠܗ ܪܒܐ ܡܢ ܢܦܠܝܘܢ. ܐܟܐ ܠܐ ܓܠܛܚ، ܝܠܗ ܢܦܠܝܘܢ ܬܠܝܬܝܐ، ܠܐ ܝܠܗ ܢܦܠܝܘܢ ܒܘܢܦܪܬ. ܐܡܪܐ ܝܠܗ ܡܐ ܕܩܘܠܐ ܝܠܗ ܒܚܪܪܬܐ ܕܐܝܛܠܝܐ، ܝܥܢܝ ܕܐܝܐ ܐܡܝܪܐ ܒܚܪܪܚ ܐܝܛܠܝܐ، ܐܡܝܪܢ ܠܐ ܦܠܛܐ ܒܢܩܘܠܐ ܕܝܗ على أساس ܒܚܪܪ ܗܘܐ ܠܢ ܒܝܠ ܛܘܪ̈ܢܐ ܕܐܠܦ، ܝܡܬܐ ܕܐܕܪܝܐܬܝܟܝ، ܝܢ ܐܡܪܚ ܕܐܕܪܝܐܬܝܟ. ܐܡܪܐ ܝܠܗ ܒܥܠܬܐ ܕܐܡܝܢܘܬܐ ܕܣܪܕܝܢܝܐ ܓܘ ܩܪܒܐ، ܬܠܬܐ ܣܘܙܓܪ̈ܐ ܡܠܟܐ ܠܐ ܡܘܩܪܒ ܠܗ ܡܫܬܐܠܢܘܬܐ ܟܐܦܘܪ ܡܢ ܕܪܓܐ. ܝܥܢܝ ܩܕ ܐܘܐ ܟܐܦܘܪ ܕܝܠܗ ܗܪ ܐܝܬ ܩܪܒܐ، ܐܝܬ مشاكل ܩܝܡܐ ܝܠܗ، ܡܘܩܪܒܐ ܠܗ استقالة ܡܢ ܕܪܓܐ ܕܝܗ. ܐܡܪܐ ܝܠܗ ܐܝܟܐ ܫܠܐ ܠܗ ܒܢܕܐ ܬܫܠܝܬܐ ܠܒܘܬ ܐܘܝܘܬܐ ܕܣܘܪܝܚ ܒܫܢܬܐ ܕ1859. ܝܥܢܝ ܐܟܐ ܟܐܦܘܪ ܝܠܗ ܡܩܕܘܡܐ استقالة ܡܢ ܕܘܟܬܐ ܕܝܗ ܐܝܟ رئيس الوزراء، ܚܪܬܐ ܥܒܕܐ ܝܠܗ ܕܐܘܝܘܬܐ، ܩܪܝ ܠܗ ܐܘܝܘܬܐ ܕܣܘܪܝܚ ܒܫܢܬܐ ܕ1859. ܗܠ ܐܟܐ ܒܐܬܝܐ ܝܘܚ ܚܘܬܡܐ ܕܐܗܐ ܕܪܫܐ.